መጽሐፈ ሕጹጻን ካልእ ምዕራፍ 10። ወሖረ ሮብዓም ኀበ ሴኬም እስመ ህየ መጽኡ ኵሎሙ እስራኤል ከመ ያንግሥዎ። ወኮነ ሶበ ሰምዐ ኢዮርብዓም ወልደ ናባጥ እንዘ ውእቱ ሀለወ ብሔረ ግብፅ እምአመ ተኀጥአ እምገጸ ሰሎሞን ንጉሥ። ወተመይጠ ኢዮርብዓም እምብሔረ ግብፅ ወለአኩ ወጸውዕዎ። ወመጽአ ኢዮርብዓም ወኵሉ ማኅበረ እስራኤል ኀበ ንጉሥ ሮብዓም ወተናገሩ እንዘ ይብሉ፦ አቡከ አክበደ ኵነኔ ላዕሌነ ወአንተኒ ዮም ኅድግ ወአስሕተነ እምክበደ ቅኔ አቡከ መሪር ወእምቅኔሁ ጽኑዕ ዘአንበረ በላዕሌነ። አቅልል ወንትቀነይ ለከ። ወይቤሎሙ፦ ሑሩ እስከ ሠሉስ መዋዕል ወተመየጡ ኀቤየ። ወሖሩ ኵሎሙ ሕዝበ እስራኤል። ወዐደመ ሮብዓም ንጉሥ መላህቅተ ኵሎ እለ ዘልፈ ይቀውሙ ቅድሜሁ ለሰሎሞን አቡሁ አመ ሕያው ውእቱ። ወይቤሎሙ፦ እፎ አንትሙ ትፈቅዱ ወእፎ ያስተርእየክሙ ከመ አውሥኦሙ ለእሉ ሕዝብ ቃለ? ወአውሥእዎ ወይቤልዎ፦ እመሰ በዛቲ ዕለት ኄረ ኮንከ ለዝንቱ ሕዝብ ወአሥመርኮሙ ወተናገርኮሙ ቃለ ሠናየ ይከውኑከ አግብርተ በኵሉ መዋዕል። ወኀደገ ሮብዓም ምክሮሙ ለመላህቅት ዘአምከርዎ ወተማከረ ምስለ ደቂቅ እለ ተሐጽኑ ምስሌሁ ወእለ ይቀውሙ ቅድሜሁ። ወይቤሎሙ፦ ምንተኑ ታመክሩኒ አንትሙ ከመ አውሥኦሙ ቃለ ለእሉ ሕዝብ ዘተናገሩኒ እንዘ ይብሉ፦ አቅልል ለነ እምቅኔ ዘአንበረ አቡከ በላዕሌነ? ወአውሥእዎ ደቂቅ እለ ተሐጽኑ ምስሌሁ ወይቤልዎ፦ ከመዝ በሎሙ ለእሉ ሕዝብ ዘተናገሩከ እንዘ ይብሉ፦ አቡከ አክበደ ላዕሌነ ቅኔ ወአንተኒ አስሕተነ። ወከመዝ አውሥኦሙ ወበሎሙ፦ ነአስ አጻብዕትየ ትገዝፍ ወትጸንዕ እምሐቌ አቡየ። ወይእዜኒ አቡየ አክበደ አርዑተ ግብር ላዕሌክሙ ወአነኒ እዌስክ ላዕለ ቅኔክሙ። አቡየ ገሠጸክሙ በመቅሠፍት ወአነኒ እጌሥጸክሙ በዐቃርብት። ወመጽአ ኢዮርብዓም ወኵሉ ሕዝብ ኀበ ሮብዓም ንጉሥ በሣልስት ዕለት በከመ ዐደሞሙ ንጉሥ እንዘ ይብል፦ ግብኡ ኀቤየ በሣልስት ዕለት። ወአውሥኦሙ ንጉሥ ቃላተ ዕፁባተ። ወኀደገ ሮብዓም ንጉሥ ምክሮሙ ለመላህቅት ወአውሥኦሙ ለሕዝብ ወይቤሎሙ በከመ ምክረ ወራዙት እንዘ ይብል፦ አቡየ አክበደ ላዕሌክሙ ቅኔ ወአነኒ እዌስክ ላዕሌሁ። አቡየ ቀሠፈክሙ በመቅሠፍት ወአነኒ እጌሥጸክሙ በዐቃርብት። ወኢሰምዐ ሮብዓም ቃላተ ሕዝብ እስመ ኮነት ዕልወት እምኀበ እግዚአብሔር ዘይቤ አቀመ እግዚአብሔር ቃሎ ዘነበበ በእዴሁ ለአኪያ ሴሎናዊ በእንተ ኢዮርብዓም ወልደ ናባጥ ወበእንተ ኵሉ እስራኤል እስመ ኢሰምዖሙ ንጉሥ። ወአውሥኡ ኵሉ ሕዝብ ወይቤልዎ ለንጉሥ፦ ምንትኑ መክፈልትነ ምስለ ዳዊት ወምንትኑ ርስትነ ምስለ ወልደ እሴይ? እትዉ እስራኤል ውስተ ማኅደሪክሙ ወይእዜኒ ርኢ ቤተከ ዳዊት። ወሖሩ ኵሉ እስራኤል በበማኅደሪሆሙ ወዕደወ እስራኤልኒ እለ የኀድሩ ውስተ አህጉረ ይሁዳ አንገሡ ላዕሌሆሙ ሮብዓምሃ። ወፈነዎ ንጉሥ ሮብዓም ለአዶኒራም ርኡሰ ግብር ወወገርዎ ደቂቀ እስራኤል በእብን ወሞተ። ወሮብዓም ንጉሥ ጐጕአ ከመ ይዕርግ ውስተ ሰረገላ ከመ ይጕየይ ኢየሩሳሌም ወዐለውዎ ሕዝበ እስራኤል ለቤተ ዳዊት እስከ ዛቲ ዕለት።